မေတ္တာသုတ်ပရိတ်တရားတော်မြတ်ကြီးကိုပါဠိလိုကျွန်ုပ်မျိုးထိုက်တန်သိမ့်မှရွတ်ဖတ်တရေဆေပူဇော်မိဖြစ်ပါသည်ယတာနုဘဝတော်ယက္ခာနေဝတသန္တိပိသနံယိမိဇေဝနုယုံဇံတော်ယတေနိဘာမတန္တိတော်ဒုက္ခံဒုပတိတုတ်တော်စဘဗံကိစီနပတတိဧဝံမတိကုတုပေတံပရိတ်တံတံဗနာမဟေကရဏီယမေတ္တာကုသလေနယန္တသန္တံပဒံအပိသမစ္ဆာသက္ကောဥဇုစသူဟုဇုစသူဝစောသတ္တမုဒုအနာတိမာနိသန္တုသက္ကောစသူဘရောစအဘဂေသောစသလဟုကဝုတ်တိတဏိတရောစနိပကောစအပဂဘောကုလေသောနာနုဂိတ်တော်နသဂုဒ္ဓမာစရိကိဉ္စီယေနဝိညုပရေဥပဝတိယုံဒုခိနောဝခေမိနောဟွန်တုသဗ္ဗတ္တတဘွန်တုဒုခိတ္တာယေကေစီပါဏဗုဒ္ဓတိတထာဝါထာဝရဝနဝသေတာဒီဃဝါယေဝမဟန္တာမျက်စိမယသကအနုကဒူလာဒိဋ္ဌဝါယေဝအာဒိဋ္ဌာယေဝဒူရေဝသန္တိအဝိဒူရေဘုဒ္ဓဝသမ္ဘာဝေတိဝသဗ္ဗတ္တာဘွန်တုဒုက္ခိတ္တာနဘရောဗရဏိကုတ်ဘိတနာတိမညေထကတ္တာစီနကိဉ္စီဗျာယောဒနာပရိကတညနာညမင်ညသဒုက္ခမစ္စယာမာဒယဒာနိယံပုဒ္ဓမာယုသာဧကပုဒ္ဓမနုရခေဧဝံပိသဗ္ဗဘူတေတုမာနတံဘာဝရေအပရိမာဏံမြတ်တ္တသသဗ္ဗလောကသမိန်မာနတံဘာဝရေအပရိမာဏံဥဒ္ဒအဒောသသရိယင်္စအတ္တမာဒံအဝေရမေတ္တပတ္တံဒိဋ္ဌံစရဏသိံတော်ဝတာယာနောယဝတ္တသဝိတမိတ်တော်ဣဒံတရေအဒိဋ္ဌေယဗြဟ္မမတံဝိဟာရမိဒမာဟုဒိဋ္ဌိံစအနုပက္ကမ္မသီလဝါဒတနိနသမန္နောကာမေတုဝိနယဂေတံနဟိဇာတုကပ္ပသေယပုဏ္ဏရေတိမေတ္တာသုတ်တံနိဋ္ဌိတံသာဓုသာဓုသာဓု